ເຮໂລ ເຊຮາຍ ສະບາຍດີພີ່ນ້ອງ ສະຫວັດດີເດີພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນ ບໍ່ວ່າຊິຢູ່ໄທ ຢູ່ລາວ ຢູ່ຕ່າງປະເທດ ກໍສະບາຍດີພີ່ນ້ອງ. ມື້ນີ້ລົງມາສວນມາເກັບຜັກບົ້ງກັບຜັກຂາໄປກິນກັບແກງໜໍ່ໄມ້. ບັງເອີນມາພໍ້ຄົນງານນັ້ນກຳລັງສີດລ້າງໝູຢູ່ ເພາະວ່າຕ້ອງມາສີດຕອນທ່ຽງ ເພື່ອໃຫ້ໝູມັນບໍ່ຮ້ອນ ເພາະວ່າໜາວ. ແມ່ນ. ຈັກເດືອນລະຊຸມນີ້ນະ? ຫາກະ 2 ເດືອນພີ່ນ້ອງ ຍັງອີກ 2 ເດືອນກະເອົາໄປຂາຍແລ້ວ. ລຸ້ນນີ້ຊານີ້ ຊຸມນ້ອຍໆແນ່ໆນີ້ ໝູເດືອນໜຶ່ງພີ່ນ້ອງ ຈາກ 14 ໂຕເຫຼືອ 11 ໂຕເປັນຕົ້ນ ກະຕາຍໄປນຳພີ່ນ້ອງ. ເອົາ ອອກມາຍັງນີ້? ສ່ວນໝູນີ້ຈະເປັນໝູພໍ່ແມ່ພັນ ໝູແມ່ພັນ ນີ້ກຳລັງຊິອອກອີກແລ້ວພີ່ນ້ອງ. ມາລຸ້ນກັນວ່າຊິໄດ້ຈັກຕົວ. ເພິ່ນຕັ້ງຄັນກຳລັງຊິອອກ. ອ່ະ ຫົດ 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 ໝູໃຜນີ້? ໝູແມ່ໃຫຍ່ນາງ. ດຽວມາເກັບຜັກຂາກ່ອນພີ່ນ້ອງ ຜັກຂາກະຫ່ຽວແຮງ ຝົນກະບໍ່ຕົກ. ນີ້ຕົ້ນມະເຂືອເພິ່ນກະເລີ່ມຫ່ຽວລະ ຝົນບໍ່ຕົກ ຮຳມາຫຼາຍມື້ແລ້ວ. ມີພໍໄດ້ເກັບຢູ່ເດ້ພີ່ນ້ອງ ຜັກຂາກະໄດ້ ຄັນເຮົາດູເກັບດູນະ ມັນກະແຕກຍອດເດ້ ແຕກຍອດແຕກໃບໃໝ່. ເກັບ ອຸ້ຍ ລືມຖືມີດມາພີ່ນ້ອງ. ເບິ່ງຄວາມແຫ້ງຂອງດິນ ວ່າ ລົ້ມຫົວພາດນີ້ ແຕກຍອດເດ້ນີ້ ຄວາມແຂງ ຄວາມແຫ້ງ. ມື້ນີ້ເພິ່ນຊິແກງໜໍ່ໄມ້ເດ້ພີ່ນ້ອງ ແກງໜໍ່ໄມ້ກິນທ່ຽງ. ຖາມວ່າຢາກບໍ່ ກະບໍ່. ຄັນຕົ້ມກິນກັບປົ່ນກະພໍກິນເດ້ພີ່ນ້ອງ ຄັນແກງນີ້ກະບໍ່ປານໃດ ເພາະວ່າໃສ່ເຂົ້າເບືອເດ້. ອ່ະ ສ່ຳນີ້ກະໜ້າຈະພໍລະ ດຽວໄປເກັບຜັກບົ້ງກ່ອນພີ່ນ້ອງ. ເມນູວັນນີ້ສະເໜີເມນູແກງໜໍ່ໄມ້ ກຳລັງພົດ ກຳລັງພົດ ກຳລັງເດືອດ. ທາງນັ້ນກະກຳລັງປັ່ນນ້ຳຢານາງ ໂອ້ ນາງໃສ່ຄັກແນ່. ເອີຍ ໃສ່ໂອອິຊິຕິ. ເສັດແລ້ວ ເສັດແລ້ວ. ແລ້ວກະມີຕຳໝາກຫຸ່ງນຳ ເອື້ອຍເພິ່ນຊິຕຳໝາກຫຸ່ງ ມີແຕ່ແນວເຈັບກະເພາະ ແຕ່ວ່າບໍ່ບົ້ງເຊົາເຈັບກະເພາະເດີພີ່ນ້ອງ. ເຊົາແລ້ວ ເຊົາແລ້ວ ມື້ອື່ນຈັ່ງຊິເປັນໃໝ່ ມື້ນີ້ເຊົາກ່ອນ. ເຊົາປະມານ 2 ຊົ່ວໂມງບໍ? ແມ່ນ. ເສັດແລ້ວ. ຊັ້ນນຳເພິ່ນໄປອັນປາກຊ່ອງຕິ. ແຕ່ວ່າບາງຄົນກະຕຳໃສ່ເຂົ້າເບືອແລ້ວກະແກງເລີຍ ບາງຄົນກະປັ່ນເອົາແຕ່ນ້ຳ ແລ້ວແຕ່ສູດໃຜສູດມັນ ສູດໃດງ່າຍກະເອົາສູດນັ້ນ. ປັ່ນແລ້ວກະຕ້ອງເອົາແຕ່ນ້ຳ. ປາໂທ້ ແດງ ອັນເຫຼືອງຂຽວຄັກ. ມັນຊິຂຽວກວ່າກັນເດ້ ຄັນຕຳເພິ່ນເມື່ອຍເພິ່ນຊິແຫຼກ. ອັນນີ້ກະຕ້ອງເອົາແຕ່ນ້ຳມັນເນາະ. ແມ່ນ ຄືອີ່ແມ່ເພິ່ນຕຳໃສ່ກັບເຂົ້າເບືອເລີຍເດ້. ມັນກາງມັນຫຼາຍ. ແມ່ນ. ສູດແຕ່ລະສູດກະບໍ່ຄືກັນ. ມັນກະອັນນັ້ນແຫຼະ ເຫັນບໍ່ ເຮົາມາແຊ່ນ້ຳ ມັນກະເຕັງຕຶງຂຶ້ນບາດນີ້. ຜັກບົ້ງແກ່ພີ່ນ້ອງ ເອົາມາກິນເບິ່ງດູ. ໂອ້ຍ. ຈົນມັນແກ່ພໍແຮງ ມັນບໍ່ແຊບ. ນີ້ຂອງແຊບຢູ່ນີ້ ມັນດຽວແທ້. ມັນແຫ້ງແລ້ວ ມັນບໍ່ມີເຮີ. ຜັກແວ່ນກິນກັບແກງໜໍ່ໄມ້ພີ່ນ້ອງ. ແກງໜໍ່ໄມ້ ແກງໜໍ່ໄມ້ ກິນກັບຂອງກະປອມເລີຍນະ. ນີ້ຂອງແຊບຢູ່ນີ້ ຜັກຂະແຍງ ຜັກຂະແຍງນ້ອຍ ມັນຊິຫອມກວ່າຜັກຂະແຍງນາແຊງເດ້. ຫອມເດ້ ທຳມະຊາດ. ນີ້ຫອມ ແຊບ ກັບມະເຂືອ ມະເຂືອວ່າຊັ້ນ. ເຂືອໃສ່ແກງໜໍ່ໄມ້. ຜັກບົ່ວພີ່ນ້ອງ ບໍ່ແມ່ນ ໝາກອຶ. ດຽວຖ້າຈັກຄາວ ຖ້າໜ້ານຳ ຖ້າຫຍັງເກາະ ຖ້າໜໍ່ໄມ້ຈືດຈັກຄາວ. ມື້ເຊົ້າມັນຈັ່ງອັນ ກຳລັງເດືອດ ກຳລັງເດືອດ ຟຸດ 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 ເໝືອນອາລົມຄົນຕອນນີ້ເລີຍ. ຄົນກຳລັງເດືອດ. ຄົນກະເດືອດຄືກັນ. ເຮົາຍິ້ມຢູ່ເຕ. ຈັກທຸບກະແຕະຈັກສາມຮອບ. ເຮົານີ້ເຮົາຢາກທຸບ. ໂອ້ຍ ບໍ່ຢອກຊື່ໆເດີ. ນ້ຳຍານາງກະຮຽບຮ້ອຍແລ້ວ. ຜັກຂ່າທີ່ບ່າວວົງມາເກັບຫວ່າງກົງຄອກໝູນີ້ ແມງວັນກະ ໂອ້ ບໍ່ຢາກຊິເວົ້າພີ່ນ້ອງ ຍາມຝົນນັ້ນແມງວັນກະຈັກມາແຕ່ໃສ. ດຽວຖ້າຈັກຄາວ ຖ້າອີກສັກຄູ່. ມາຕໍ່ແກງໜໍ່ໄມ້ເຮົາ ເອີຍ ເປັນຕາແຊບແທ້ນໍ ເປັນຕາແຊບອາຫຼີອາຫຼໍ. ເອົາ ໂຄນໂຄນ ມັນພວກເສຍຕີນຜູ້ຂ້າ. ນີ້ຈ້າ. ເພາະວ່າຊິໄປຢູ່ໃສກະພໍແຕ່ແກງໜໍ່ໄມ້ນະ ຊິຄັນລົ້ນໃຫ້ນະ. ມາແມ່ ມາຕຳບັກຫຸ່ງນັ້ນ. ບອກໃຜ? ບອກສາວທອງ. ທຳໄມເທີໄມ່ຕຳ? ໃສ່ລົງໄປ ໃສ່ເຫັດຫູໜູລົງໄປ ໃສ່ໝາກບວບລົງໄປ ໃສ່ລູກໂດດ. ລາວໃສ່ ລາວປຸງໝົດແລ້ວ. ປຸງໝົດແລ້ວ. ເດັກຄືບໍ່ໃສ່ໃສ່? ຮະ? ປາມັນແກ່. ປີນີ້ຈະເຖົ້າແຮງ. ຄືບໍ່ເຊົາເຮັດວຽກເດ້ ຄືບໍ່ເຊົາເຮັດວຽກ. ມາດຳນາຈະເຮັດກິນຢູ່ຖຽງເດີ ບໍ່ຕ້ອງລົງ. ມຶງຊິໄດ້ດຳໄດ້ດາ ເພິ່ນບໍ່ກະໂຕ. ມີແຕ່ຊິປ່ຽນໃໝ່ນະ ຊິຢອດເອົາ. ສາວທອງ ສາວທອງເພິ່ນປ່ຽນສີດຳມາບັດນີ້. ແລ້ວແຕ່ເດີ. ມາຕຳບັກຫຸ່ງແມ່ ຕຳບໍ່ເປັນ. ມາ ມາ ແລ້ວແລ້ວ ແກງໜໍ່ໄມ້ ໃສ່ຜັກຂ່າ ຊີມດູເຈ້. ເອົາ ມັນນອນຖ້າກິນເດ້ນີ້. ອໍ ເພິ່ນກິນບໍ່ໄດ້ ເພິ່ນໄປຖອນແຂ້ວມາ. ແຊບເນາະ. ຍັງ. ກຳລັງຊິຕຳໝາກຫຸ່ງ. ລາວໄປກິນເຂົ້າບ່າຍສວຍກັນບໍ່? ຢ້ານລາວອາຍ ຢ້ານລາວຂອງບໍ່ກິນຫັ້ນຕິ. ວ້າວ ເຮັດວຽກບໍ່ກິນເຂົ້າ ຊິເອົາແຮງມາແຕ່ໃສ? ເຮັດແລ້ວຕິ ຄືຖ້າໄດ້ເຮັດຫຍັງ? ເອົາ ຕັ້ງເສົາ. ໂອ້ ຕັ້ງເສົາແລ້ວ ແລ້ວຈັ່ງໄດ້ອອກ. ເອົາ ຕັ້ງເສົາອັນດຽວນະ ມັນຊິບໍ່ ບັດລົມແຮງໆ ມັນຊິບໍ່ພະລົງເຕ. ກຳລັງ ຍັງ. ວ້າວ ຢາຮູ ງາມ ງາມແທ້ໆ. ຮະ ມາພີ້ ມາພີ້. ມີຕຳບັກຫຸ່ງນຳພີ່ນ້ອງ. ໃສ່ໄມ່ໄດ້ ຕ້ອງເອົາວາງຂ້າງລ່າງ. ເອົາ ຍວກ ຍວກ ຍວກ. ທາງນັ້ນຍັງຫໍ່ເຂົ້າຕົ້ມນັ້ນແລ້ວຢູ່. ເອີຍ ເອົາ ແຊບບໍ່ພີ່ນ້ອງ? ເອີຍ ນ້ຳລາຍເຮົາໂລດແຕກນຳຢູ່. ຢ່າມາແຕກໃສ່ໂພກເດ້. ຊີມ ຊີມ ຊີມ. ເຄັມບໍ່ຈັກ. ຕົວນ້ອງໄດ້ບໍ່ຫັ້ນ? ກໍດີ. ນັ້ນເດ ມັນບໍ່ໄດ້ສົ້ມ. ເບິດແລ້ວ ບັກນາວເບິດແລ້ວສອງໜ່ວຍ. ໄມ່ຢາກສົ້ມເທົ່າໃດ. ປານນັ້ນແມ່ຍາທິດຍັງວ່າພໍແລ້ວ ພໍແລ້ວ. ແມ່ນ ມັນຊິຕາຍແລ້ວ ມັນບໍ່ມີນ້ຳນະ. ບໍ່ ຈັກໜ່ອຍຝົນຕົກມາ ມັນກໍຄືນມາຄືເກົ່າ. ບໍ່ຕາຍດອກ. ແຊບຢູ່. ມາ ມາພີ່ນ້ອງ ກິນເຂົ້າທ່ຽງນຳກັນ. ເຂົ້າທ່ຽງ ເຂົ້າທ່ຽງ. ອ້າວ ເຮົາຄິດວ່າຈະເອົາມາໃສ່. ເອົາຫາແອກກໍບໍ່ຮູ້. ໂອ້ຍ ແອກເອົາໄປພຸ້ນ ຢູ່ຫຼັງໂນ້ນໄວ້ ເອົາໂລດໃສ່ອັນ ໄວ້ທ້ອງ. ໂອ້ຍ ມະແລງວັນ. ມາ ມາພີ່ນ້ອງ ກິນເຂົ້າທ່ຽງນຳກັນ. ມາ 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 ມາ. ເອົາ ມາ ມາ ເຂົ້າເຈົ້າຫັ້ນນະ. ສະເໜີເມນູ ຕຳໝາກຫຸ່ງ ແກງໜໍ່ໄມ້ ຂົ້ວຊີ້ນ ພີ່ນ້ອງ. ມາ ມາກິນເຂົ້າທ່ຽງນຳບ່າວວົງ. ລາວອາລົມໄມ່ດີ ຈັກອີ່ສັງໂພດ ຢູ່ຊື່ໆກໍບໍ່ເປັນ. ມາໃຫ້ເຮົາໃຊ້ເງິນນະ. ແບມ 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 ມາເອົາ ມາເອົາ ແບມ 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 ໂພດ ຍ່າງ ຍ່າງ ເອົາເດັກ ເອົາເດັກ ຍ່າງບໍ່ເປັນ ບໍ່ດີ ມັນໂລດ ຍ່າງບໍ່ເປັນກໍຂະຫຍັນຍ່າງໂພດ. ເອົາ ມື້ນະ ຂ້ອຍຈັບແຂນດຽວມັນຍ່າງ ມັນຢາກຍ່າງນະ ຍັງວ່າ. ເອົາ ຢຽບຂີ້ໄກ່ຊະນະ. ເອີຍ ມີນາ ເວີຍ ແນມເບິ່ງໜ້າແດ່. ເອີ ຕິງໆ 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 ເອົາອີກແລ້ວ. ກິນເຂົ້າອີ່ມແລ້ວກໍພາກັນຫາຕອກຈິ້ມແຂ້ວ ມີແຕ່ຄົນເຖົ້າ ບໍ່ເຖົ້າກໍຈິ້ມຄືກັນນີ້. ໂອ້ຍ ສາວນີ້ ໂອ້ຍ ສວຍແລະລວຍມາກ. ເອີ ເພາະວ່າດຽວຊິມີວຽກໃຫ້ເພິ່ນ ໃຫ້ເພິ່ນທາສີຕູ້ນີ້. ເຮົາມີເງິນ ເອົາ ເຮົາຊື້ຫຍັງກໍໄດ້. ເອົາ ອັນນີ້ຈະເປັນຕູ້ກັບເຂົ້າເດີ້ພີ່ນ້ອງ ຕູ້ກັບເຂົ້າທີ່ເອົາໄວ້ໃສ່ກັບເຂົ້າ ເພາະວ່າຕ້ອງໃສ່ລວດ ລວດເຫຼັກນີ້. ໃສ່ລວດເຫຼັກ ອ້າວ ມາອີກແລ້ວ. ອ້າວ ເຮົາບໍ່ເອົາຕົວດອກ. ເອົາແລ້ວ. ເອົາ ເອົາ ເອົາເລີຍ ເອີ ເອົາເລີຍ. ຍຸ້ມດັງໃຫຍ່ໆນັ້ນ ຍຸ້ມໂລດ ດັງ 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 ດັງໃຫຍ່ໆນັ້ນ ດັງໃຫຍ່ໆ ຍຸ້ມເລີຍ. ວ້າວ ເຮົາ ເຮົາ ເອົາ ເອົາ ຊັ້ນງົງ ເອົາ ເອົາ. ແດດພີ່ນ້ອງ. ໂອ້ ຝົນ ຝົນໄປໃສເບີດ? ຝົນຢູ່ໃສ? ໃຫ້ມັນຕົກທາງນີ້ແດ່ເດີ. ແດດແທ້ແດດວ່າ. ພໍ່ກັບແມ່ແທ້ໆ ເພິ່ນໄປເຮັດງານຢູ່ໄທ ໄປຫາກະໄດ້ລະບໍ່ເດືອນໜຶ່ງ ຫຼື 2 ເດືອນນີ້ແຫຼະພີ່ນ້ອງ. ພໍດີເປັນຫຼານສາວບ່າວວົງເດີ ບໍ່ແມ່ນລູກບ່າວວົງ ເປັນລູກຂອງນ້ອງຊາຍບ່າວວົງເອງ ກະຄືລູກຂອງອາ ຈ້າ ຈ້າ ລູກຂອງອາ ອາ ອາ ນີ້ ວ້າຍ ຊິມັນອັນນີ້ ຄືເສື້ອກັນກະເປັນບາດນີ້. ໄປ ເມືອບໍ່? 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 ຈ້າເອ. ພໍ່ກັບແມ່ເພິ່ນໄປເຮັດງານຢູ່ໄທ ມີແຕ່ພໍ່ໃຫຍ່ກັບແມ່ໃຫຍ່ເພິ່ນເອົາເພິ່ນຢູ່ບ້ານພີ່ນ້ອງ. ໄປ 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 ເມືອຫາແມ່ໄປ. ພໍແລ້ວ ບໍ່ຢູ່ເດ້ ເພິ່ນເປັນຄົນບໍ່ຢູ່ປານໃດ. ໂອເຄພີ່ນ້ອງ ໄປສົ່ງພໍ່ກັບແມ່ເພິ່ນກ່ອນ. ຄື ອ້າຍ ເອົ້າ ເອົ້າ ຍິ້ມ ຍິ້ມ ໂອ້ ຍິ້ມງາມ ຍິ້ມງາມ ຍິ້ມງາມ. ມື້ນີ້ເອົາຫຼານພີ່ນ້ອງ ບໍ່ມີວຽກ ບໍ່ມີງານ ເອົາຫຼານຊ່ອຍພໍ່ກັບແມ່ ພໍ່ກັບແມ່ໃຫຍ່ເພິ່ນພີ່ນ້ອງເນາະ. ແນມກ້ອງ ແນມກ້ອງ ນີ້ ນີ້ ວິວ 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 ໂອ້ຍ ຈັກເດືອນລະໂຕນະ? ຊິເຂົ້າ 10 12 ຊິເຂົ້າ 1 ປີແລ້ວພີ່ນ້ອງ ປະມານ 10 ເດືອນ ຫຼື 11 ເດືອນນີ້ແຫຼະເນາະ ເນາະ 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 ເນະ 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 ເນະ. ຢູ່ໃນໂທລະສັບພັດວ່າ ໄປ ໄປ ມາຫາພໍ່ໂຕ ໄປ. ເອົາຫຼານ ຄືຢູ່ບໍ່ພີ່ນ້ອງ? ຄືຢູ່ບໍ່ນໍ? ໂອ້ ໂອ້ ມາແລ້ວ ຈ້າ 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 ຍິ້ມແດ່ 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 ຍິ້ມແດ່. ໂອ້ຍ ຮ້າຍວ່າຊັ້ນ. ໄປໃສເມືອ ໄປ. ໂອເຄພີ່ນ້ອງ ບ່າວວົງກະຊິຈົບຄລິບພຽງເທົ່ານີ້. ສຸດທ້າຍນີ້ບ່າວວົງກະຂໍຂອບໃຈ FC ຫຼາຍໆ ທີ່ເຂົ້າມາຕິດຕາມ ຄອມເມັນ ກົດໄລ ກົດແຊ ບ່າວວົງ. ໂອເຄພີ່ນ້ອງ ໄປແລ້ວ ບາຍບາຍ ສະບາຍດີ. ໂອ້ ໄປ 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 ໂອ້ຍ.